ܕܐܟܝ ܕܐܝܬ ܠܘܟܘܢ ܟܬܒܐ ܕܝܠܗ ܟܬܝܒܬܐ ܟܬܒܘܟܘܢ. ܫܘܪܐ ܠܗ ܢܘܚ ܒܒܢܝܘܗ ܩܒܘܬܐ ܥܡ ܒܢܘܢ̈ܗ، ܗܪ ܐܝܟ ܕܐܡܝܪܗ ܐܠܗ ܐܠܗܐ. ܒܢܐ ܠܗܘܢ ܪܒܐ ܬܘܢ̈ܐ ܓܘ ܓܡܝ، ܒܗܝ ܕܐܠܗܐ ܦܩܝܕܐ ܝܗܘܐ ܕܫܩܠܝ ܥܡܝܗܝ ܚܕ ܙܘܓܐ ܡܢ ܟܠ ܚܝܘܢ، ܐܝܡܢ ܕܦܪܩ ܠܗܘܢ ܡܢ ܬܪܨܬܐ ܕܩܒܘܬܐ. ܓܡܥ ܠܗ ܢܘܚ ܙܘܕܐ ܘܣܩ ܠܗ ܠܩܒܘܬܐ ܥܡ ܒܢܘܢ̈ܗ ܘܒܢܝ̈ ܒܝܬܗ، ܗܠ ܒܢܝ̈ ܒܝܬܗ. ܬܐ ܐܕܝܘܡ ܝܘܡܐ ܕܬܪܘܬܐ ܒܣܐ. ܐܘܐ ܝܠܗ ܕܪܣܝܟܘܢ ܒܚܕ ܟܬܒܘܢܐ ܪܒܐ ܣܩܝܠܐ ܟܬܒܝܬܘܢ ܘܫܡܝܟܘܢ ܡܒܝܢ، ܐܢ ܚܙܢ ܚܙܚ ܒܫܡܢܝܟܘܢ ܝܢ ܐܝܡܝܠ ܕܝܡܐ. ܘܒܣܝܡܐ ܪܒܐ، ܘܐܘܐ ܝܠܗ ܕܪܣܐ ܕܝܘܡܐ ܕܬܪܘܬܐ. ܪܒܐ ܡܣܩܘܕܐ ܠܘܟܘܢ، ܐܝܢܐ ܒܚܫܒܢ ܛܠܘܟܘܢ ܠܐ ܨܦܝܝ، ܦܠܓܐ ܣܥܬܐ ܟܠ ܝܘܡ ܝܡܨܝܬܘܢ ܐܝܬ ܠܘܟܘܢ مجال، ܒܘܫ ܛܘܠܐ ܕܐܙܠܝܬܘܢ ܠܢ ܓܝܡ̈ܬܐ ܡܛܠܝܬܘܢ ܒܝܡܐ ܫܡܐ ܕܝܗ موبايل. ܘܗܘܝܬܘܢ ܒܣܝܡ̈ܐ ܪܒܐ.